ܟܕܡܝܢܐ ܘܐܢܘܢܣ ܕܐ ܬܠܦܘܢܝܕܢ ܡܦܪܓܘܢܐ ܡܝܩܪ̈ܐ. ܟܦܬܚܝܢܐ ܥܕܘ ܐ ܬܠܦܘܢܝܕܢ ܘܚܕܪܘܟܘܢ ܡܟܝܒ̈ܐ ܡܫܬܪܟ ܕܠܝܬܐ ܚܪܙܬܘ ܕܡܫܐ ܠܐ ܫܘܠܐ ܕܟܬܠܗ، ܟܬܠܢ ܒܘܥܘܬܘ ܡܢܝܟܘ، ܟܬܐ ܠܢ ܬܠܦܘܢ̈ܐ ܠܘ réception ܠܐ ܕܘܟܘܬܐ ܚܪ̈ܢܐ، ܐܝ ܒܘܥܘܬܝܕܐ ܡܢܝܟܘ ܕܡܫܝܠܝܬܘ ܐ ܫܘܠܐ ܠܫܢ ܕܡܣܬܦܕܝܢܐ ܡܘ ܙܒܢܘ ܘܐܒܘܢܐ ܐܘ ܕܝܪܘܝܣܬܐ ܕܩܘܕܝܢܐ ܡܝܕܝܢܐ ܦܘܢܘܝܐ ܡܟܦܝܘܢܐ ܡܢܗ. ܐܬܝ ܠܢ ܣܝ ܟܡܝܐ ܚܒܪܘܢܐ ܬܪܝ ܬܠܦܘܢ̈ܐ، ܡܝܕܝܢܐ ܐܘ ܬܠܦܘܢ ܩܡܘܝܐ. ܡܝܩܪܘ ܐܦܪܝܡ ܐܘܣܐ، ܪܡܫܘ ܒܪܝܟܘ. ܡܝܩܪܘ ܐܦܪܝܡ. ܡܝܩܪܘ ܝܘܣܦ. ܒܫܝܢܐ ܘܒܫܠܘܡܐ. ܠܝܬܐ ܚܪܙܬܘ ܕܝܠܢܝܬܝܕܘܟ، ܟܡܢܐ ܒܪܟ ܡܪܝ ܠܐܒܘܢܐ ܕܝܪܘܝܐ ܣܡܘܐܝܠ، ܟܡܫܝܢܘ ܠܗ ܫܘܠܘ. ܦܩܘܕ. ܥܠ ܐܘ ܡܙܝܕܐ ܐܝܕܐ ܕܩܘܕܪ ܡܦܢܐ. ܦܩܘܕ. ܐܝܢܐ ܩܕ ܐܬܐ ܗܘܐ ܠܡܕܝܬ، ܥܡܝ ܡܚܨܝܬܘ ܕܝ ܥܡ ܪܘܡܐ. ܐܬܐ ܗܘܐ ܣܝ ܕܢܣ ܥܡܝ ܡܚܨܝ ܒܪܘ ܒܫܪܘ. ܐܝܢܐ ܩܝܘ ܪܣܝܡܘ ܗܘܐ. ܟܬܘܐ ܠܗ ܐܥܠܗ ܦܣܛܢ ܟܘܡܘ، ܟܬܘܐ ܠܗ ܕܩܢܘ ܐܘܟܐ، ܠܟܘ ܕܥܢܘ ܐܝܕܐ ܟܘܬܠ ܒܘܠܗ، ܟܘܬܠ ܒܘܠܗ. ܒܐܝܢܐ ܫܬܘ ܟܡܒܚܙܬ، ܡܢ ܫܬܝܬ؟ ܟܡܢܛܝܢܘ ܒܚܣ ܐܝܢܐ ܩܕ، مثلا ܥܡܪܗ ܟܬܒ ܒܕܪܘ ܕܡܪܝ ܓܒܪܝܐ. ܝܥܢܝ ܟܠ ܕܐܬܐ ܗܘܐ ܠܡܕܝܬ ܐܬܐ ܗܘܐ ܣܒܒ ܥܡܝ ܡܚܨܝ ܒܪܘ ܒܫܪܘ، ܣܒܒ ܡܚܨܝܬܘ ܕܝ ܡܚܨܝ ܣܕܐ. ܡܢ ܝܘ ܫܘܠܘ؟ ܐܘ ܫܘܠܘ ܩܕ ܡܫܝܢܘ ܠܗ، ܡܢ ܐܩܠܝܘ، ܢܘ ܡܝܩܪܘ ܝܘܣܦ، ܡܢ ܐܩܠܝܘ ܡܫܝܠܗ ܗܘܐ ܠܗ ܫܘܠܘ ܣܢܐ. ܟܬܘܐ ܠܗ ܐܘܟܐ ܓܠܒܐ ܡܨܚܝܢܐ ܗܘܐ ܠܗ، ܟܬܘܐ ܠܗ ܐܘܟܐ ܚܘܒܘ ܓܠܒܐ، ܐܘܟܐ ܝܩܝܕܐ ܗܘܐ ܒܚܘܒܘ ܕܝ ܣܘܪܝܘܬܘ. نعم. ܐܢܐ ܩܡ ܒܬܪ ܡܢ ܗܝ ܒܘܐ ܡܚܟܠܗ ܠܘܟ ܗܘܐ. نعم. ܟܘܬܠ ܒܘܠܗ، ܠܐ ܟܘܬܠ ܒܘܠܗ، ܟܝܒܗ ܕܡܝܢܐ. ܟܘܬܠ ܒܘܠܘܟ ܐܒܘܢܐ؟ ܟܘܬܠ ܒܘܠܝ ܐܝܢܐ ܩܕ ܙܝܢܘ ܓܒ ܡܚܨܝ ܫܪܘ، ܒܪܘ ܕܒܝܬ ܫܪܘ، ܙܠܡ ܓܠܒܐ ܛܒܐ ܡܗܝܡܢܐ ܘܗܬܘ ܣܬܐ ܐܦܪܝܡ، ܟܠܝܟܘ ܡܗܝܡܢ̈ܐ ܗܘܝܟܘ ܡܣܒܒ ܐܘ ܐܬܝܢܘ ܓܒܝܟܘ، ܢܘܫܐ ܛܒ̈ܐ ܗܘܝܟܘ، ܘܗܠ ܥܕܘ ܣܝ ܛܒ̈ܐ ܗܬܘ، ܐܠܗܐ ܡܒܪܟ ܥܠܝܟܘ ܘܥܠ ܟܠܟܘ. ܘܐܠܗܐ ܕܒܫܡܝܐ ܐܘ ܒܐܝ ܡܠܟܘܬܐ ܕܫܡܝܐ ܠܘ ܒܪܘ ܫܪܘ ܠܘ ܡܚܨܝ، ܐܢܝ ܕܟܠܣܬܐ ܕܡܫܢܢ، ܐܠܗܐ ܒܠܐ ܐܘ ܦܪܕܝܣܐ ܐܠܗܐ ܝܘ. ܒܪܟ ܡܪܝ ܐܒܘܢܐ، ܟܛܠܒܢܐ ܠܘܟ صحة ܟܡܠܬܐ ܘܥܘܡܪܐ ܝܪܝܟܐ ܘܦܝܫܬ ܒܗܝܡܢܘܬܐ ܕܘܟ ܠܥܠܡ ܥܠܡܝܢ. ܐܠܗܐ ܡܒܪܟ ܥܠ ܟܠܟܘ، ܫܝܢܐ ܘܫܠܘܡܐ. ܟܬܠܢ ܬܠܦܘܢ ܚܪܢܐ ܐܒܘܢܐ ܡܝܕܝܢܐ ܠܗ ܡܝܩܪܬܘ ܟܬܪܝܢ ܕܗܒܐ. ܪܡܫܘ ܒܪܝܟܘ ܡܝܩܪܬܘ ܟܬܪܝܢ. ܪܡܫܘ ܒܪܝܟܘ، ܒܪܟ ܡܪܝ ܐܒܘܢܐ. ܐܠܗܐ ܡܒܪܟ، ܫܠܘܡܐ. ܨܚܘܢܐ ܓܠܒܐ. ܒܣ ܟܬܠܝ ܬܪܝ ܫܘܠ̈ܐ ܗܪ ܟܢܘ ܟܙܝܢܐ ܥܡܢ ܐܘܪܘܦܝ̈ܐ ܓܠܒܐ، ܥܡ ܣܘܝܕܝ̈ܐ ܠܐ ܥܝܬܘܬܘ. ܘܗܪ ܟܬܫܡܥܘܢܐ ܓܠܒܐ ܕܟܝܬ ܡܢ ܓܡܥܝܕܢ ܕܚܨܪܐ ܕܥܝܪܩ ܘܕܣܘܪܝܐ. ܕܟܝܬ ܫܟܠܬܐ ܕܟܡܗܝܡܢܝ ܘܕܟܬܢܐ ܒܥܝܬܝܕܢ ܕܟܬܢܐ ܚܕܘܬܝܢܐ، ܒܣ ܟܝܬ ܗܡܢܝܐ ܕܟܕܥܘܢܐ ܕܟܬܘܠܝ ܓܝܪܢ ܕܟܡܫܝܠܝ ܕܟܡܗܝܡܢܝ ܒܝܘܚܢܢ ܡܥܡܕܢܐ، ܘܟܝܬ ܫܟܠܬܐ ܕܟܡܗܝܡܢܝ ܒܣ ܒܝܢ ܕܐܬܠܘ ܡܪܝܡ، ܘܐܢܐ ܟܙܝܢܐ ܗܘܐ ܥܡ ܣܘܝܕܝ̈ܐ ܟܪܟܝܕܝ ܠܠܘܐ، ܗܡܢܝܐ ܕܣܘܝܕܝ̈ܐ ܐܢܐ ܕܦܗܡܘܢܐ ܟܡܗܝܡܢܝ ܒܝܢ ܕܐܬܠܘ، ܕܟܬܢܐ ܦܪܘܬ، ܒܣ ܘܟܙܡܪܝ ܐܩܘܠܐ ܒܝܢ ܕܐܬܠܘ. ܡܝܩܪܬܘ ܟܬܪܝܢ. ܕܡܬܠܢ ܐܘ ܫܘܠܘ ܡܢܝܘ؟ ܐܘ ܫܘܠܘ، ܝܥܢܝ ܟܒܥܘܢܐ ܕܕܥܘܢܐ، ܝܥܢܝ ܗܢܝ ܟܬܢܐ ܕܡܝܢܐ ܕܥܝܪܩ ܫܟܠܬ، ܝܥܢܝ ܡܫ ܟܠܢܐ، ܐܢ ܡܢ ܟܡܗܝܡܢܝ. ܒܘ ܥܝܪܩ ܟܝܬܘ ܐܪܬܘܕܘܟܣ، ܟܝܬܘ ܟܬܘܠܝܟ، ܟܝܬܘ ܦܪܘܬܣܬܢܬ، ܟܝܬܘ ܡܢܕܘܝܐ، ܟܝܬܘ ܥܠ ܐܝܢܐ ܡܢܗ ܟܡܫܝܠܬ؟ ܐܢܐ ܟܡܫܝܠܘܢܐ ܕܡܝܢܐ، مثلا ܕܡܝܢܐ ܕܥܝܪܩ، ܐܢܘ ܗܪ ܟܕܥܢܐ، ܠܐ ܕܥܢܘܠܢ، ܐܢܘ ܒܬܘܪܟܝܐ ܩܝܡܘܢܘ. ܬܪܘܐ، ܟܡܫܝܠܝܢܐ ܠܗ. غير ܫܘܠܘ؟ غير ܫܘܠܐ، ܝܥܢܝ، ܝܥܢܝ، ܚܝܠܢܐ ܕܚܕܟܡܝ ܡܢܝܘ ܒܝܢܘܬܝܐ. ܐܘܟܝ، ܝܥܢܝ، ܟܡܫܝܠܝܢܐ ܗܘܣܬܝ. ܡܫ ܟܠܝܐ، ܝܥܢܝ، ܐܢܘ ܠܦܗܡܘܢܐ. ܬܪܘܐ، ܬܘܕܝ ܓܠܒܐ. ܟܝܬ ܟܡܚܬܝ ܐܝ ܝܘܢܘ ܒܩܕܘܠܝܐ، ܟܝܬ ܟܡܚܬܝ ܣܝܒܘ، ܝܥܢܝ، ܗܝܘ. تمام. ܒܣ ܟܒܥܘܢܐ ܕܕܥܘܢܐ ܗܘ ܚܝ ܡܥܢܝ. ܓܡܘܠܝܬ، ܓܡܘܠܝܬ. ܕܡܝܢܐ ܕܝ ܚܨܪܐ ܕܡܨܪ. ܡܝܩܪܬܘ ܟܬܪܝܢ، ܟܬܠܢ ܬܠܦܘܢ ܚܪܢܐ ܟܡܝܕܝܢܐ ܠܗ. ܦܗܡܢܘ ܐܘ ܫܘܠܘ ܡܢܝܘ، ܟܡܫܝܠܝܢܐ ܡܢܝܘ ܐܘ ܦܘܪܫܘܢܐ ܕܟܝܬܘ ܒܝܢ ܕܡܐ ܙܒܐ ܕܥܝܬܘܬܘ، ܕܘ ܥܡܝܕܢ ܡܝܩܪܘ ܡܠܟܐ ܒܘܝܐܓܝ. ܥܡܝܢܝܘ، ܪܡܫܘ ܒܪܝܟܘ ܡܝܩܪܘ ܡܠܟܐ. ܒܪܝܟܘ، أهلا وسهلا. ܫܝܢܘ ܦܩܘܕ. ܐܘܢܘ ܡܫܢܘ ܟܝܦ ܕܘ ܕܝܪܘ ܓܠܒܐ، ܐܘ ܕܝܪܘ ܡܝ ܥܘܪܢܣܝܘ، ܐܘܢܘ ܥܘܪܢܣܝܘ، ܟܘܒܥܢܘ ܡܫܓܠܢܘ ܥܡ ܐܘ ܕܝܪܘ ܟܝܟܐ ܘܥܡܘܟ ܣܬܐ ܝܘܣܦ. ܟܫܘܡܥ ܠܘܟ ܦܩܘܕ. ܐܝ. ܐܝ ܕܪܒܘܗܬܘ، ܕܝܪܘ ܐܝ ܕܪܒܘܗܬܘ. ܐܠܗܐ ܡܒܪܟ ܥܠ ܟܠܟܘ، ܥܠ ܐܢܐ ܥܝܡܬܟܘ، ܥܠ ܓܝܪܢܬܟܘ، ܥܠ ܚܪܢܬܟܘ، ܐܠܗܐ ܡܒܪܟ ܥܠܝܟܘ ܛܒܢܘ. ܒܪܟ ܡܘܪ. ܐܝ، ܡܪܘ ܫܘܐܠܝܕܘܟ. ܡܪܝ ܡܝܩܪܘ ܡܠܟܝ، ܡܢܝܘ ܫܘܐܠܝܕܘܟ؟ ܕܪܒܘܗܬ، ܐܝ ܕܪܒܘ، ܨܚܝܕܘܟ ܐܝ ܕܪܒܘܝܘ. ܟܘܬܢܘ ܠܝܕܘܟ ܕܝܪܘܝܘ. ܐܠܗܐ ܡܒܪܟ ܥܠ ܟܠܟܘ ܘܥܠ ܟܠ ܣܘܪܝܝܐ ܘܥܠ ܥܘܪܢܘܣܐ ܟܠ، ܐܠܗܐ ܡܒܪܟ ܥܠ ܟܠܟܘ ܘܟܠ ܣܘܪܝܝܐ. ܟܕܡܝܢܐ ܐܠܝ ܟܬܪܝܢ. نعم. ܡܝܩܪܘ ܡܠܟܝ، ܕܠܐ ܗܘܐ ܠܘܟ ܫܘܐܠܘ؟ خلاص ܝܒܘ، خلاص، ܐܠܗܐ ܥܡܘ. ܬܘܕܝ. ܡܝܩܪܘ ܥܝܣܐ. ܓܡܘ ܠܝܬܘ، ܫܡܝܥܐ ܕܩܘܠܐ ܟܬܠܢ ܡܝܩܪܘ ܥܝܣܐ ܐܘܣܬܢ ܡܝܕܝܢܐ ܠܗ. ܡܝܩܪܘ ܥܝܣܐ. نعم. ܦܩܘܕܟ، ܫܡܥܝܢܐ ܠܘܟ. ܡܝܩܪܘ ܥܝܣܐ ܐܘܙ. ܫܠܡܐ ܥܠܝܟܘ. ܫܝܢܘ ܒܫܠܡܘ. ܫܝܢܘ ܒܫܠܡܘ، أهلا وسهلا. ܗܢܘ ܐܣܬܐ ܥܘܪܢܘܣܘܝܐ ܐܒܘܢܐ. ܒܪܟ ܡܪܝ ܐܒܘܢܐ. ܐܠܗܐ ܡܒܪܟ ܥܠ ܟܠܟܘ. ܐܘܢܘ ܥܝܣܐ ܐܒܘܢܐ ܕܝܪܘܝܘ، ܒܪܟ ܡܪܝ ܐܝ ܕܪܒܘܗܬ. ܫܠܡܘ ܫܝܢܘ، ܐܠܗܐ ܡܒܪܟ ܥܠ ܟܠܟܘ ܡܪܝ. ܐܒܘܢܐ، ܓܠܒܐ ܦܨܝܚܘܝܐ ܝܢܐ ܒܝ ܬܚܪܙܬ ܕܟܘܣܝܡܘܬܘ ܐܕܠܐ ܠܝܘ، ܘܡܝܕܐ ܓܠܒܐ ܡܦܨܚܘܢܘ ܝܘ ܐܠܢ. ܘܟܘܒܝܢܐ ܠܟܘ ܫܠܡܐ ܘܟܘܚܘܙܝܢܐ ܠܟܘ ܓܠܒܐ ܦܨܝܚܘܝܐ ܗܬܘ ܒܘ تلفزيون، ܘܐܚܢܢ ܣܝ ܟܘܡܦܨܘܚܝܢܐ ܥܡܝܟܘ. ܐܝ، ܕܝܠܢܘܝܬ ܐܝܬܝܢܐ ܩܕ ܟܘܫܡܥܝܢܐ ܚܙܬܟܘ، ܟܘܝܢܐ ܓܠܒܐ ممنون، ܐܠܗܐ ܡܒܪܟ ܥܠ ܟܠܟܘ. ܘܝܥܢܝ، ܡܠܦܢܘ ܝܘܣܦ ܣܡܠܗ ܓܠܒܐ ܬܚܪܙܬܬ̈ܐ ܛܒܬܐ ܒܘ تلفزيون. نعم. ܣܡܠܘܟ حقيقة مهم. ܬܘܕܝ ܐܒܘܢܐ. ܡܚܘܐ ܠܘܟ ܥܕܬܘ ܘܩܝܪܘ ܘܦܓܪܘ ܕܡܫܝܚܘ. نعم. ܟܠ ܡܝܕܐ. نعم. ܕܘܠܟܘ ܫܘܐܠܘ ܡܝܕܐ ܡܝܩܪܘ ܥܝܣܐ ܕܡܫܝܠܝܢܐ ܠܗ ܠܐܒܘܢܐ ܐܘ ܕܝܪܘܝܘ، ܗܢܝ ܡܝܡܐ ܒܬܪܗ ܩܘܡܐ ܘܝܢܐ ܗܘܠ ܕܐܕܝܘܡ ܩܝܬܠܢ ܚܕܟܡܝ ܒܘ فرنساوي rendez-vous ܡܝܢܐ، إن شاء الله. ܘܡܩܒܠܐ ܐܝܙܡܝܢܘܬܝܕܢ ܕܐܬܝܘ. ܟܘܒܥܢܐ ܡܠܦܢܘ ܝܘܣܦ ܕܘܕܥܢܘ ܐܝܫܬܘ ܕܟܡܘ ܕܢܦܩ ܡܐ ܬܘܪܟܝܐ، ܕܡܬܪܟ ܠܗ ܬܘܪܟܝܐ. ܒ73. ܐܝ، ܒ73، ܐܝ. ܒ73. ܘܗܢܝ ܟܡܘ ܫܢ̈ܐ ܟܘܣܘܡ ܕܝܪܘܝܘܬܘ؟ تمام. ܟܡܘ ܫܢ̈ܐ ܟܘܣܘܡ ܕܝܪܘܝܘܬܘ؟ ܬܘܕܝ ܓܠܒܐ ܡܝܩܪܘ ܥܝܣܐ، ܟܬܠܢ تقريبا ܗܢܝ 50 ܫܢ̈ܐ. 50 ܫܢ̈ܐ ܗܘܝ ܠܗ؟ ܐܝ، ܐܝ. 50 ܫܢ̈ܐ ܡܝܩܪܘ ܥܝܣܐ. ܦܠܓܐ ܕܕܘܪܘ. ܟܘܒܢܘ ܐܫܠܘ ܡܢܕܝ ܠܣܘܪܘܝܘ TV ܘܬܚܪܙܬܘ ܓܠܒܐ ܡܛܟܣܬܘ ܙܢܓܝܢܝܘ ܘܦܘܫܘ ܒܫܠܡܘ. ܬܘܕܝ، ܬܘܕܝ ܠܘܟܬܘ، ܬܘܕܝ ܠܬܠܦܘܢܬܟܘ. ܐܠܝ ܟܬܪܝܢ، ܐܘ ܫܘܐܠܐ ܕܝ ܟܬܪܝܢ. ܐܝ، ܟܬܠܢ ܡܝܩܪܘ ܦܟܪܝ ܐܣܬܐ ܘܒܬܪ ܡܟܠܝܢܐ ܐܫܡܘܐ ܬܠܦܘܢܐ.